हरि ओम नमो भगवते वासुदेवाय। श्रीमद्भागवत प्रथम स्कंध अष्टम अध्याय। श्रीसुत उवाच कहन्ति सुत ब्रह्मवेत्ता शृण हे मुनि शुद्ध चेता सकले मिशि दुख शोके मिलिले गंगार उदके मृत्यु उदक दानार्थे द्रौपदी कुंतीर समेते अपरे जेते नारी गणे सकले शोक निवारणे गंगार तीरे शोक मने मिलिले सर्वबंधु जने धर्मनंदन भीमसेन अंबिका सुत जे अर्जुन गांधारी सुत शोके कांदी धरणी लोटिला द्रौपदी हेमंते सर्व मने दुखी कुंती कांदई अश्रुमुखी विकले करन्ति रोदन पुत्र मरण शोकाच्छन्न व्यास समेते सर्वमुनि कृष्ण बसिले संगे घेनी धर्म पुराण इतिहासे मुनि जे कहन्ति विश्वासे मिथ्या संसारे विष्णु माया के सत्य करी पारे हा कालर क्रीड़ा ए जगत काल को के अछि समर्थ सृजी पालई पुणी हरे काल क्रीड़ई ए संसारे काहार प्राय प्रीति नाही मिछ ए सत बोली होई शोक हरिले नारायण एबे हो सुन मुनिगण दुष्ट राजाए संगे थिले मने कुतर्क भाव कले ताहांकु प्रभु माया करी अर्जुन गांडी बेसहारी युधिष्ठिरंकु राज्य देले अवनी भारा निबारिले उत्तम तिनी अश्वमेध कराई सकल संपद राजार नाम महितले इंद्रर प्राय संपादिले पंडुपुत्र को करी भाव संगते सात्य की उद्धव व्यास संगते जेते मुनि कृष्ण पूजिले भाव घेनी संतोषे सर्व मुनि गणे पूजिले श्रीकृष्ण चरणे ताहांकु मागी अन्य जान रथ साजिले भगवान द्वारका जीवे नरहरि बजाई मंगल महुरी एबे हो सुन सर्वमुनि उत्तरा विराट नंदिनी थिला जे अभिमन्यु अन्ते पति मरणे शोकचिते विधिरे तार गर्भवास कुंती द्रौपदी मनतोष तार गर्भकु कोप कला कानने द्रोण गुरु बला अर्जुन हस्ते दंड पाई लुचिला घोर बने जाई सही न पारी अभिमाने कोप बसिला तार मने संकल्प करी गंगा जले धनुकु धरी कोपा नले मंत्र उच्चारी ब्रह्मस्वर
कहई द्रोणଙ୍କ कुमर तुझे कठोर शस्त्रवर अवनीय पांडवा कर हेमंते पेशिला नाराज गगने जेह्ने रवि तेज विश्व आकाश आवरिला ताते जे भुवन कंपिला गगन घोटी से आसई देखी उतरा भय पाई धामई प्राण रवि कले केशवसन असंभाळे विकले बेनी कर तोली डाकई रख बनमाली हे देव देव जगन्नाथ भारानी बारे तोर जात अनाथ नाथ भावग्राही घोर संकटु कर त्राही तो तहु न जानइयान निर्भय संकट भंजन ए जे गगन मार्गेश्वर आसई जेह्ने दिवाकर पांडव कूल ए हरिब एहाको केबा निबारिब तोर शरण गली मुहि हे प्रभु रख भावग्राही हे गर्भरवि तले थाऊ मोर जीवन बाण दहु उत्तरा वाक्य कर्णे शुणी जानिले प्रभु चक्रपाणी द्रोण कुमर अपमाने लुचि जे थिले घोर बने मंत्री नाराज ब्रह्मसर प्रहार करी कोप भर मेदिनी पांडवा कर मुहि करिबी प्रतिकार हेमंत कृष्ण मुखु शुणी पांडव निज धनु आणी सूर्यर प्राय एके एके पंच नाराज शस्त्र मुखे मारी चाहिला कृष्ण मुख अंते कहई कृष्ण रख ताहा जानिले नरहरि तत्क्षणे चक्र कुसुमरी बोइले सुन सुदर्शन रख तु पांडव जीवन बेगे से कृष्ण आज्ञा पाई जही पांडव पांच भाई ताहांको बेगे आवरिला गोविंद करे विजे कला तक्षणे चक्र कृष्ण धरी उत्तरा गर्भ कुआबरी से मायाधर चक्रपाणी केबा पारिब परिमाणी स्वभावे सेही ब्रह्मसर ताहांको नाही प्रतिकार विष्णु तेजरे ता संहारी गर्भकु रखिले मुरारी जाहार माया ए संसार उत्पत्ति पालन संहार से ब्रह्म शस्त्र जहु गला पांडवे गोविंद रखिला तत्क्षणे पांडव जननी कृष्णा उत्तरा संगे घेनी पंचपुत्र को घेनी आगे पड़िला कृष्ण पाद जुगे कातरे जोड़ी बेनी पानी कंठु कुंठिते कहे बाणी कुंती उवाच कहई कृष्ण मुख चाही भोनाथ कर मोते त्राही भोनाथ नमु तो पयर आदि पुरुष विश्वेश्वर प्रकृति परे तोर वास तेणु प्राणी को अप्रकाश जंतुंक अंतरे बाहरे तो बिनु अन्य नाही परे आच्छादी माया जवनिका जीव स्वरूपे थाउ एका इंद्रिय तुले भोग करी अव्यय आत्मा
ରୂପେ ପୁରୀ ତୋହର ମାୟା ଯାର ଚିତେ ସେ ତୋତେ ଜାଣିବ କେମନ୍ତେ। ନଟଙ୍କ ମଧ୍ୟେ ଯେ ନାୟକ ସେ ଯେହ୍ନେ ନାଟ ମୋହଲୋକ। ନାନା କାଛେଣୀ ସେ ଭିଆଇ ନୃତ୍ୟକାରକୁ ଯେ ନଚାଇ। ଦେଖନ୍ତା ପ୍ରାଣୀ ମନ ମୋହେ ସତ୍ୟ ବିଚାର କିଛି ନୁହେଁ। ପରମହଂସ ଦୀକ୍ଷା ଗୁଣେ ନିର୍ମଳ ଚେତା ମୁନି ଗଣେ। ଦୃଢ଼ ଭକତି ଯୋଗ ମତେ ତୋ ପାଦ ସେବା ଅବିରତେ। ଭକ୍ତି ଯୋଗର ଏ ବିଧାନ କାହୁଁ ଦେଖିବ ଅନ୍ୟଜନ। ତୁ ନାଥ କୃଷ୍ଣ ଅବତାରେ ପ୍ରକାଶି ବସୁଦେବ ଘରେ। ଦେବକୀ ଗର୍ଭରେ ସମ୍ଭୂତ ତୋ ନାମ ବାସୁଦେବ ଖ୍ୟାତ। ସକଳ ଜନ୍ତୁ ହୃଦଗତ ତୋର ପ୍ରକାଶ ଆତ୍ମା ମତ। କୁମାର ରୂପେ ନନ୍ଦ ଘରେ ତୋର ବିଜୟ ଗୋପପୁରେ। ଇନ୍ଦ୍ର ବିବାଦେ ବନମାଳି ପର୍ବତ ଗୋବର୍ଦ୍ଧନ ତୋଳି। ରଖିଲୁ ଗୋପର ସମ୍ପଦ ଏଣୁ ଯେ ତୋ ନାମ ଗୋବିନ୍ଦ। ପ୍ରଳୟ ଜଳେ ତୋର ଗଳେ ବିହରି ଭୁବନ ମଣ୍ଡଳେ। ପଙ୍କଜ ଲୋଚନ ସୁନ୍ଦର ନମଇ ପଙ୍କଜ ପୟର। ଦେବକୀ ହେବା କଂସ ଘରେ ବନ୍ଦୀରେ ଥିଲେ ଶୋକ ଭରେ। ମୁଁ ପଞ୍ଚପୁତ୍ର ଘେନି ଏବେ ବନେ ବଞ୍ଚଇ ଦୁଃଖ ଭାବେ। ଦେବକୀ ପ୍ରାୟ ମୋତେ କରି ଅଶେଷ ସଙ୍କଟୁ ଉଦ୍ଧରି। ଭୀମକୁ ବିଷ ଲଡୁ ଦେଲେ ସେବେଳେ ତୁ ରଖିଲୁ ଭଲେ। ଯତୁର ଘରେ ଅଗ୍ନି ଜଳୁ ରଖିଲୁ ପରମ ଦୟାଳୁ। ଜଳେ କୁମ୍ଭୀର ଆଦି ଯେତେ ରାକ୍ଷସ ମିଳିଲେ ବନସ୍ତେ। ପଶା ଖେଳରେ ରାଜ୍ୟ ହାରି ନେଲେ ଦ୍ରୌପଦୀ କେଶ ଧରି। ବିବସ୍ତ୍ର କଲେ ସଭା ତଳେ ତହିଁ ରଖିଲୁ ତେତେବେଳେ। ପୁଣି ଅଜ୍ଞାତ ବନବାସେ ବନେ ବଞ୍ଚିଲୁ ନାନା କ୍ଲେଶେ। ଯୁଦ୍ଧେ ଦୁର୍ଜନ ବଳ ନାଶୁ ତୁ ନାଥ ଆମ୍ଭଙ୍କୁ ଆଶ୍ୱାସୁ। ଦ୍ରୋଣ କୁମର ବ୍ରହ୍ମଶର ତହିଁ ରଖିଲୁ ବଂଶ ମୋର। ଏଣୁ ବିପତ୍ତି ନର ହଇ ଯେ ମୁଖେ ତୋ ନାମ ଧରଇ। ତୋହର ଦର୍ଶନ ଫଳେ ଏ ଜୀବର ହଇ ନିଶ୍ଚଳେ। ପରମ ମୁଖ୍ୟ ଲଭେ ଦାସ ତୁ ନାଥ ଭକ୍ତଙ୍କ ବିଶ୍ୱାସ। ଉତ୍ତମ କୂଳେ ଜନ୍ମ ହୋଇ ବିଦ୍ୟା ସମ୍ପଦ ଯେବେ ଥାଇ। ବୁଡ଼ଇ ମତ ଗର୍ବ ଚିତେ ସେ ତୋତେ ଜାଣିବ କେମନ୍ତେ। ତୁ ନାଥ ଜଗତ ଜୀବନ ଆଦି ପୁରୁଷ ନିରଞ୍ଜନ। ଭକ୍ତ ଜନଙ୍କ ଅର୍ଥେ ତୁହି ପ୍ରକୃତି ତୋତେ ନ ଜାଣଇ। ତୁ ନାଥ ଆତ୍ମା ରାମ ମତ ନମଇ କୈବଲ୍ୟର ନାଥ। ତୁ ନାଥ କାଳ ରୂପ ହେଉ ଅନାଦି ନିଧାନ ବୋଲାଉ। ସମେତୁ ବସୁ ସର୍ବଦେହେ ପ୍ରାଣୀ ଏ ତୋର ମାୟା ମୋହେ। ଭଜନ୍ତି ଅନ୍ୟ ଅନ୍ୟ ଭାବେ ବଳି ଯେ ସନେ କଳି ଯୁଗେ। ତୋର ମହିମା କେ ଜାଣିବ ଶରୀର ବହି ବ୍ରହ୍ମା ଶିବ। ତୋର ଚରିତ ଭଗବାନ ଏ ନର ଲୋକେ ବିଡ଼ମ୍ବନ। ତେଣୁ ତୋରି ପୁମିତ୍ର ନାହିଁ ପ୍ରାଣୀ ଜାଣିବେ ତୋତେ କାହିଁ। ତୁ ବିଶ୍ୱ ମାୟା ନର ହରି ନିଜ ମାୟାରେ ଦେହ ଧରି। ପଶୁଙ୍କ ଘରେ ହେଉ ଜାତ ଋଷିଙ୍କ ଘରେ ଋଷି ସୁତ। ଜଳଜନ୍ତୁଙ୍କ ମଧ୍ୟେ ତୁହି ବିହରୁ ମୀନ ରୂପ ବହି। ଏକଥା ଲୋକେ ବିଡ଼ମ୍ବନ ତୁ ଆତ୍ମା ଆଦି ନିରଞ୍ଜନ। ଦଧି ମନ୍ଥନ ବେଳେ ଧରି ରୋଳେ ବାନ୍ଧିଣ ନନ୍ଦନାରୀ। ପଛେ ଲୁଚାଇ ଛାଟ ଗୋଟି ତା ଦେଖି ଭୂମିରେ ତୁ ଲୋଟି।
ଚକ୍ଷୁରଞ୍ଜନ ଘଷି କରେ କାନ୍ଦି ପଡ଼ିଲୁ ତୁ ପୟରେ ତୋ ନାମ ଚିତ୍ତ ଭୟହର କିମ୍ପା ତୋ ଯଶୋଦାକୁ ଡର ତୁ ଦେବ ଯୋଗ ମାୟା ଅଂଶେ ଜନ୍ମିଲୁ ଯଦୁ ରାଜା ବଂଶେ ସ୍ୱଭାବେ ଜନ୍ମ ନାହିଁ ତୋର ଯେଣୁ ଖଣ୍ଡିବୁ ଭୂମି ଭାର ଏଣୁ କଳ୍ପନ୍ତି ସାଧୁଜନ ମଳଏ ଯେ ସନେ ଚନ୍ଦନ ତୋ ଜନ୍ମ କରି ଅନୁମାନ ଅପରେ ଯେତେ ସାଧୁଜନ ବୋଲନ୍ତି ବସୁଦେବ ଘରେ ଜନ୍ମିଲୁ ଭାରା ହରଣରେ ପୂର୍ବେ କଠୋର ତପ କରି ବର ମାଗିଲା ପୁତ୍ର ହରି ତେଣୁ ଦେବକୀ ଗର୍ଭେ ଜାତ ତୁ ଅଟୁ ଅନାଥର ନାଥ ଅସୁରଙ୍କର ଡରେ ମହି ବ୍ରହ୍ମା ସମୀପେ ଦୁଃଖ କହି ତାହାର ଅର୍ଥେ ପଦ୍ମାସନ ଗଲେ ତୋହର ସନ୍ନିଧାନ ସର୍ବଦେବଙ୍କୁ ଘେନି ଗଲେ ତୋର ଚରଣେ ସ୍ତୁତି କଲେ କହିଲେ ତୋ ଚରଣ ତଳେ ନାବ ବୁଡ଼ଇ ଯେହ୍ନେ ଜଳେ କେମନ୍ତ ଉଡ଼ିଲା ଧରଣୀ ଏହାକୁ ରଖ ଚକ୍ରପାଣି ତେଣୁ ତୁ ନର ରୂପ ଧରି ଭୂମି ମଣ୍ଡଳେ ଅବତରୀ ଅବିଦ୍ୟା କର୍ମ ବଳେ ପ୍ରାଣୀଏ ଜାତ ଭବ ଜଳେ ଅତି ହିଁ କ୍ଲେଶ ତାଙ୍କ ଦେହି ତାହାଙ୍କୁ ଉଦ୍ଧାରିବା ପାଇଁ ଧ୍ୟାନ ଶ୍ରବଣ ମନ୍ତ୍ର ଗୁରୁ ତେଣୁ ମହିମା କଳ୍ପତରୁ ତୋର ଚରିତ କର୍ଣ୍ଣେ ଶୁଣି ତୋହର ନାମ ମୁଖେ ଭଣି ମନ ବଚନ ତୋତେ ଦିଅନ୍ତି ହର୍ଷେ ପୁଲକ ଲୋମପନ୍ତି ଏଣୁ ପସନ୍ତି ତୋ ଚରଣୀ ନିଶ୍ଚିନ୍ତେ ଧ୍ୟାନ ସୁମରଣୀ ତୋର ଚରଣେ ତାଙ୍କୁ ରଖେ ଭବ ପ୍ରମାଦୁ ତରେ ସୁଖେ ସେ ପାଦେ ପଶିଲି ଶରଣ ମୋତେ ନ ଛାଡ଼ ନାରାୟଣ ତୋର ସହାୟ ଏହି ମତେ ପାଇବି ମୁଁ ଜନ୍ମ ଜନ୍ମାନ୍ତେ ମୋ ସହୋଦର ପଣେ ହରି ଜନ୍ମ ଜନ୍ମାନ୍ତେ ଅବତରୀ ତୋତେ କରନ୍ତି ସୁତେ ଧ୍ୟାନ ତୋତହୁ ନ ଜାଣନ୍ତି ଆନ ଦ୍ରୋହ ଯେ କରି ରାଜକୂଳେ ପଶିଲେ ତୋର ବାହୁବଳେ କେବଳ ନାମ ରୂପ ତୋର ମୋର ପୁତ୍ରଙ୍କୁ ସୁଖ ଘୋର ଯେ ତୋର ରୂପ ଚିତ୍ତେ ଚିନ୍ତି ଏ ଭବ ଜଳେ ନ ବୁଡ଼ନ୍ତି ତୋ ରୂପ ନ ଦେଖି ନୟନେ ଇନ୍ଦ୍ରିୟ ଗଣେ ଆତ୍ମା ଯେହ୍ନେ ଏ ମହି ତୋର ପାଦ ଲାଗି କେମନ୍ତେ ଦିଶ ଈଶ ଭାଗି ତୋ ଅବତାର ଯେବେ ଯିବ ବିଧବା ପ୍ରାୟ କଦିଶିବ ଏହାର ଗର୍ଭେ ଯେତେ ଜନ ଗ୍ରାମ ଔଷଧି ଗିରିଗଣ ସମୁଦ୍ର ଆଦି ଜଳସ୍ଥାନେ ବଞ୍ଚନ୍ତି ତୋ ଚରଣ ଧ୍ୟାନେ हे विश्वेश्वर तू ईश्वर मु तोर चरणे किंकर पांडव कूले वृष्णिवंशे मुझे बंधन दृढ़ पासे तुझे बे शरण सोदर ए स्नेह पास दूर कर भोनाथ श्री मधुसूदन तोर चरणे मोर ध्यान सर्व विषय दूरे चिंती तोर चरणे रहुमती
গঙ্গার স্রোতে সর্ববংশে যে সনে সিন্ধু জলে মিশে শ্রীকৃষ্ণ কৃষ্ণ সখা তুহি দুষ্ট নাশনে তোর দেহি অবনি রক্ষী আদি মূল নাশিলু দুষ্ট ক্ষত্রিকূল তোতে চিন্তিণ সে তরন্তি নিশ্চিন্তে তো দেহে পশন্তি গোবিন্দ শରଣ সোদର ভক্তজনଙ୍କ সুখ ঘর তো অবতার এ জগতে গুরু ব্রাহ্মণ দেবহিতে অখিল গুরু যোগেশ্বর ভোনাথ শରଣ তোহর সুত কহନ୍ତି মঞ্জুবাণী কুন্তি বচন কর্ণে শুଣି শ্রীসুত উবাচ অଳପ হসি দামোদর কোমল বচন গভীর কহিবি সত্য এ বচন কহি উঠিলে ভগবান হস্তিনাপুরে যাই পশি অন্ধ গান্ধারীଙ୍କୁ আশ্বাসি ব্যাস সহিতে মুনিগণ সঙ্গতে ঘেনি নারায়ণ নিকটে বসি একে একে বোধিলে ইতিহাস বাক্যে বিষ্ণু মায়ারে মন ছন্ন ন বুঝে কৃষ্ণর বচন পুଣି ক্ষণকে জ্ঞান পাই কৃষ্ণর মুখକୁ অনাই কপালে দেইবেনি কর কহই রাজা যুধিষ্ঠির শুণ হে প্রভু দামোদর মু রাজা ধর্মর কুমার মোহর পূর্ব কর্ম দোষে পড়িলি স্নেহ মোহ পাশে দেখ অজ্ঞান বুদ্ধি মোর মু মূঢ় দুষ্ট দুরাচার এ মিছ দেহ সত্য করি অনেক ক্ষোহিণী মারি বালক মিত্র বন্ধু পুত্র পিতৃভাতৃ যে গুরু সুত এ মান নাসি অবিবেকে নিশ্চয় পড়িবি নরকে পড়িলি কর্মর আয়তে কেবে হে মোক্ষ নাহি মোতে হেমন্ত শাস্ত্রর বচন যে ধর্ম কহে মুনিজন রাজা বিষয়ে শত্রুবধে দোষ কি ন লাগে প্রসিদ্ধে এ কথা মতে বোধ নুহে সকল ঘটে হরি রহে আত্মা সম্বন্ধে নাহি ধর্ম এটি অবিদ্যা মোর কর্ম
বন্ধু বান্ধব ন প্রমাণী সংগ্রামে মলে যেতে প্রাণী ତାଙ୍କ ମରଣେ ଜନଗୃହେ ଦୀନ ବଞ୍ଚନ୍ତି ଶୋକ ମୋହେ ତହୁଁ ଯେ ତାପ ଉପୁଜିବ କାହାକୁ ଅବା ଭୋଗ ହେବ ଦେହେ ଲାଗିଲା ପଙ୍କ ଯେହ୍ନେ ନ ଛାଡ଼େ ପଙ୍କ ପ୍ରକ୍ଷାଳନେ ମଦ୍ୟକୁ ଦେହେ ଆଣି ବୋଳି ମଦ୍ୟେ ଯେ ସନେ ତା ପ୍ରଖାଳି ପ୍ରାଣୀର ବଧ ପ୍ରାଣୀ ହିତେ କାହୁଁ ତରିବ ଯଜ୍ଞ ମତେ ଏମନ୍ତେ କୃଷ୍ଣର ଗ୍ରତେ ରାଜା କହିଲେ ନାନା ମତେ ତକ୍ଷଣେ ପ୍ରଭୁ ନରହରି ମାୟାରେ ତାର ମନ ହରି ପଞ୍ଚ ପାଣ୍ଡବ ସଙ୍ଗେ ଘେନି କିଛି ନ କହି ହେଲେ ତୁନି ସେ ମାୟାଧର ପାଦ ଗତେ ନମଇ ଦାସ ଜଗନ୍ନାଥେ। इति श्रीमद् भागवते महापुराणे पारमहंसाय संहितायां 82 प्रथमस्कन्धे परीक्षित रक्षणे कुन्तीस्तव नाम अष्टमोऽध्यायः। ओम नमो भगवते वासुदेवाय।